ଡିଜିଟାଲ ଓଡ଼ିଶା ବଲାଙ୍ଗୀର ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ଫ୍ରେଣ୍ଡସ୍, ଆଜି ଆମେ ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ଗୋଟେ ନୂଆ ପ୍ରୋବ୍ଲେମ୍ ବିଷୟରେ ଜାନ୍ମା। ତ ପ୍ରାୟ ଯେନ୍‌ମାନେ ଏବେ ବର୍ତ୍ତମାନ ନୂଆ ନୂଆ ଆପ୍ଲାଏ କରିଛନ୍, ଯାହାଟା କିଛି ଦିନ ତଲେ ଇସ୍ୟୁ ହେଇଛେ, ସେମାନଙ୍କର୍ ଥିରେ ଗୁଟେ ନୂଆ ପ୍ରୋବ୍ଲେମ୍‌ଟା ଆସୁଛେ, ଯେନ୍‌ଟା କି waiting for approval by state। ତ ଯାହାର୍ ବି ଏନ୍ତା ଲେଖୁଛେ, ପଏସା ପଡ଼ବା କି ନି ପଡ଼େ, ଆଜି ଇ ଭିଡ଼ିଓରେ ଆମେ ପୁରା ଡିଟେଲ୍ସ ହିସାବେ ଜାନ୍ମା। ତ ଚାଲୁନ୍ ଦେଖମା, ଯଦି ଏନ୍ତା ଥିବା ବେଲେ ପଏସା ପଡ଼ବା କି ନି ପଡ଼େ। ସେଥିର୍ଲାଗି ପହେଲା ବେନିଫିସିଆରୀ ଷ୍ଟାଟସ୍‌କେ ଯିବେ। ବେନିଫିସିଆରୀ ଷ୍ଟାଟସ୍ ଗଲା ପରେ ଇନୁ ଆସିଯିବା, ଆପଣ ଆଧାର ନମ୍ବର ହିସାବେ ଦେଖିପାରବେ, ଆକାଉଣ୍ଟ ନମ୍ବର ହିସାବେ ବି ଦେଖିପାରବେ, ଆର୍ ମୋବାଇଲ୍ ନମ୍ବର ହିସାବରେ ବି ଦେଖିପାରବେ। ତ ବର୍ତ୍ତମାନ ମୁଇଁ ଇଟାକେ ମୋ ମୋବାଇଲ୍ ନମ୍ବର ହିସାବେ ଦେଖି ଦଉଛେଁ। ତ ଦେଖୁନ୍, ଇନା ଆସିଗଲା ଗୁଟେ ଲେଖା, ତାର୍ ତଲେ ଲେଖା ହେଇଛେ ପହଲା installment, second installment, third installment, fourth installment, fifth installment ଆଉ ସିକ୍ସଥ ଇନଷ୍ଟଲମେଣ୍ଟ, ମାନେ କେହେନି ଇନଷ୍ଟଲମେଣ୍ଟ ବି ନି ପଡ଼ବାର୍। ତ ପହଲା ଇନଷ୍ଟଲମେଣ୍ଟ ଲେଖା ହେଇଛେ waiting for approval by state। ଯଦି ଏନ୍ତା ଥିଲେ ପଏସା ପଡ଼ବା କି ନି ପଡ଼େ? ତ ଫ୍ରେଣ୍ଡସ୍, ଚିନ୍ତା ନି କରୁନ୍, ଏନ୍ତା ଯଦି ଲେଖା ହେଇଥିବା ବୋଲେ ପଏସା ସବୁ ପଡ଼ିଯିବା। ତ ସେଥିର୍ଲାଗି କିଛି ଟାଇମ୍, ମାନେ କିଛି ଦିନ ଲାଗିପାରେ, କାରଣ ଷ୍ଟେଟ୍ ଯେତେବେଲେ ସେଣ୍ଟ୍ରାଲରୁ ପଏସା ଆସ୍ଲା, ସେତେବେଲେ ଆମକୁ ପହଲା ଷ୍ଟେଟ୍ ଏପ୍ରୁଭାଲ୍ କରବା। ତାହେଲେ ଷ୍ଟେଟ୍ ଏପ୍ରୁଭାଲ୍ କଲା ପରେ ଆପଣଙ୍କର ଆର୍ଏଫ୍ଟି ସାଇନ୍ କରବା, ତାର୍ ପରେ ଏଫ୍ଟିଓ ସାଇନ୍ ପରେ ଆପଣଙ୍କର ପଏସାଟା ଡାଇରେକ୍ଟ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟକେ ପଡ଼ିଯିବା। ସେଥିର୍ଲାଗି ଚିନ୍ତା ନି କରୁନ୍, ପଏସାଟା ପଡ଼ବା ହିଁ ପଡ଼ବା। ଆଉ ଯଦି କିଛି ପ୍ରୋବ୍ଲେମ୍ ହେବା ବେଲେ ଆପଣମାନେ ଆମକେ କଲ୍ କରିପାରବେ ବା ତଲେ, ଭିଡ଼ିଓ ତଲେ ଯେନ୍ କମେଣ୍ଟ ବକ୍ସ ଅଛେ, କମେଣ୍ଟ କରିପାରବେ। ଏତ୍କି ଥିଲା। ତ ସେଥିର୍ଲାଗି ଚିନ୍ତା ନି କରୁନ୍, ପଏସାଟା ସିଓର ପଡ଼ବା ଏବଂ ପୁରା ବିନ୍ଦାସ ହଉନ୍। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଆପଣଙ୍କର ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରବେ, କମେଣ୍ଟ କରବେ, ଲାଇକ୍ କରବେ। ଆର୍ ଇ ଭିଡ଼ିଓକେ ଆପଣ ଯଦି ପହଲା ପହଲା ଆଇଛନ୍ ବେଲେ ଆମର୍ ଯେନ୍ ସବସ୍କ୍ରାଇବ୍ ବଟନ୍ ଅଛେ, ସବସ୍କ୍ରାଇବ୍ କରିଦେବେ, ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଅଛେ, ହେ ବେଲ୍ ଆଇକନ୍‌କେ ଦବେଇ ଦେବେ, ଯାର୍ ଫଳରେ କି ଆମେ ଯଦି ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କର୍ମୁ ବେଲେ ଆପଣଙ୍କର ପାଖ୍‌କେ ଜଲ୍ଦି ପଲେଇ ଯିବା।